ତ ଫ୍ରେଣ୍ଡସ୍, କାଁ ହେଲା ଯେ ମତେ ଆଜି ନିଜେ ଟ୍ରାକ୍ଟର ଚଲେଇବାକେ ପଡ଼ଲା, ଆସ ଇ ଭିଡ଼ିଓ ଥି ଦେଖମା। ତ ଫ୍ରେଣ୍ଡସ୍, ସକାଲୁ ସକାଲୁ ମୋର୍ ବାପାଙ୍କର ଫୋନ୍ ଆସଲା, ଡିଜେଲ ଧରିକି ଆସ୍, ଗାଡ଼ିରେ ହଲ୍ କରାହବା ବୋଲିକି। ତ ମୁଇଁ ସିଧା ବାହାରି ପଡ଼ଲି ଆସିକିରି ଡିଜେଲ ଟାଙ୍କିରେ। ଡିଜେଲ ଟାଙ୍କିରେ ଡିଜେଲ ଧରିକି ସିଧା ମୁଇଁ ପହଞ୍ଚିଗଲି ଆସିକିରି ମୋର୍ ଗାଡ଼ି ଯେନେ ଥିଲା ସେ ଜାଗାକେ। ଇଟା ହେଲେ ସେ ମୁନୁଷ୍ ଯେ ମତେ ଆଜି ସକାଲୁ ସକାଲୁ ହଇରାଣ କଲା, ଆର୍ ଘଣ୍ଟାକୁ 5 ଲିଟର ଦେଇ ତେଲ୍ ପିଇସି। ଗାଡ଼ିରେ ତେଲ୍ ଅଛେ ଯେନ୍ ଧଡ଼ିରେ। Hello guys, welcome back to my mini vlog. ତ ମୁଇଁ ସିଧା ଚାଲଲି କେନ୍ ଜାଗାରେ ସେ ହଲ୍ ଧରାବା ସେ ଜାଗାକେ ଦେଖବାର୍ ଲାଗି। ଇ ଜାଗାକେ ପହଞ୍ଚବାର୍ ଲାଗି ମତେ କେତେ ବାଧା ବିଘ୍ନ ଦେଇକି ଯିବାକେ ପଡ଼ସି। ତ ଯାଉ ଯାଉ ଆଘ ବାଟେ ଭେଟ୍ମା ଗୁଟେ ବନ୍ଧ, ପହିଲେ ପୁଷ୍କରିଣୀ ଆଏ। ଇଟା ସେ ପୁଷ୍କରିଣୀ ଯେନେ କି ପହ୍ଲା ପୁହ୍ଲି ରୁଇବେ ଆର୍ ଏନେ ଗାଧି ଗୁଧା ହେଇକି ଆସବେ। ଇନୁ ତ ଆରମ୍ଭ ହେଇଯାଏସି ମୋର୍ ଦୁଃଖର୍ କଥା। ଦେଖୁନ୍, ସେ ଜମି ଆଡ଼େ ଯିବାର୍ ଲାଗି ମତେ ସାତ ସମୁନ୍ଦର ପାର୍ କରବାକେ ଯିବାକେ ପଡ଼ସି। ଇଟା ହେତେ ବଡ଼ ସମୁଦ୍ର ନାଇଁ ଯେ ଇନେ ଡଙ୍ଗା ଲାଗ୍ବା, ଇନେ ଚାଲିକି ବି ଆମେ ଯାଇପାରମା। ପାନି କେନ୍ତା ଖଲ୍ ଖଲ୍ ବୁଡୁଛେ, ଇନୁ ଆପଣମାନେ ଅନୁମାନ କରିପାରୁଥିବେ, ଇନେ ଡଙ୍ଗା ଲାଗ୍ବା କି ଚାଲି ଚାଲି ଯାଇପାରମା ଯେ। ତ ସାତ ସମୁନ୍ଦର ପାର୍ ହେଇକି ମୁଇଁ ସିଧା ପହଞ୍ଚିଗଲି ମୋର୍ ମଞ୍ଜିଲ୍ ନେ, ମାନେ ମୋର୍ ଡେଷ୍ଟିନେସନ୍ କେ। ଇ ଟ୍ରାକ୍ଟର ତ ଯାଇ ଯାଇକିରି ଇ ରାସ୍ତା କେନ୍ତା କେଚକେଚା ହେଇଛେ ଦେଖୁନ୍। ଏଇଟା ହେଲା ସେ ଆମର୍ ଜମିନର୍ ଘର୍, ଯେନେ କି ଦେଖି ପାରୁଥିବେ ଇନେ ପହ୍ଲା ବି ପଡ଼ିଛେ, ଆର୍ ବାକି ବହୁତ ଗୁଡ଼େ ଜମି ଅଛେ ଯେନ୍ଟା କି ନାଇଁ ରୁଇ ପାରବାର୍, ସେଥିର୍ଲାଗି ପହ୍ଲା ପଡ଼ିଛେ। ପହ୍ଲା ହେଇଗଲେ ଆମେ ରୁଇମା। ଏଇଟା ଯେନ୍ ଦିଶୁଛେ, ଏଇଟା ହେଲା ସେ କଙ୍କରାଖୋଲ ପାହାଡ଼। ଏଇ କଙ୍କରାଖୋଲ ପାହାଡ଼କେ କେନ୍ କେନ୍ ମାନେ ଭୁଜି କରି ଆସିଛେ ଯେ କମେଣ୍ଟ କରି ଜଣାଇବ। ଏଇ ଜମି ମାନକେ ପହିଲାରୁ ରୁଆ ହେଇ ସାରିଥିଲାନ, ହେଥିର୍ଲାଗି ଗଛ ବି ଲାଗିଗଲାନ। ଏଇଟା ଗୁଟେ ଜମି ବାକି ଅଛେ, ଏଥିରେ ଯେନ୍ଥିରେ କି ବହୁତ ମାଛ୍ ମିଲସନ୍। ଆର୍ ଥରେ ଦେଖିଦିଉନ୍ ସେ କଙ୍କରାଖୋଲ ପାହାଡ଼କେ, ପାହାଡ଼ ଆର୍ ମେଘ ଆକାଶ କେନ୍ତା ଲାଗିକି ରହିଛେ, ତାର ସୁନ୍ଦର ଭିଉ। ଭିଡ଼ିଓଟା ଆରମ୍ଭରୁ ଶେଷ ଯାଏ ଦେଖୁଥିବାରୁ ବହୁତ ବହୁତ ଧନ୍ୟବାଦ। ଏଥିର୍ ଭିତରେ ଆମର ପରମାନେଣ୍ଟ ଡ୍ରାଇଭର ଆସିକି ପହଞ୍ଚିଗଲା। ଭିଡ଼ିଓଟା ଯଦି ଭଲ ଲାଗବା, ନିହାତି ଭାବରେ like, share, comment and subscribe କରବାକେ ଭୁଲବେ ନାହିଁ। Thank you.